हेलो। बुढ़ी कौन कर तू? हाँ एठी घरे अच्छी एई बाहर बसची। बो मठ जाइछन्ती कि? कौन कहबो ना कि? हाँ हाँ। आउ कौन करथिले कि? ए बैग पकई बोलते कि रुको जरा सबर करो। हाँ ए जो मते रे काली जो पचारला मते बहुत खराब लागला। मां सुन तते मो रागरे कहनी राग मोरे तू भाब परले लेकिन मुन्ना कते फोन करनी नाई तमे रागरे रागरे कुह कि रागरे कहले किछ न जे मो एएमएस देहर जो न्यूज हाथ फात ओडिया। माइल आउ तापर मते जो मो देहर हाथ माने मो छाती आडू हाथ माइल तापर मो अंटा आडू हाथ माइल तापर मो जंघर हाथ मारिक मते पचारलो एई जे चड़ीटा थिला एई जे चड़ीटा थिला माने तमे मते कोन भाबिलो के जानि मु भी ठीक से जानि परलिनी। ए चढ़ी एई जगह थिला तो लुगाटा अंटा जगह टेकिथिलु आ एटा आंठेइथिलु एटा माने कहला बेलको केते गोटे खरा लागो दे कहलो मते काली राती निद नै भोक नै शोष नै सब माने मु कहली मु माने मो ससुर बोली के मु भाबिनी बापा भले सब मु भाबिची माने मते तमे काली को बळे व्यवहार देखिलो तमे मते काली मु डरी की कोन में तम पु कबाडी खेली कोन में तम पु को फोन करली तम ऊपर मोर विश्वास एएमएस भरोसा न्यूज देला ना ओडिया। ये कदली गछ कतरे बुढ़ी बीच के तीन के देखनी मो जिबी जुआडे मुंडुटा कुंडेई ना तू साडे तमे मुंडडे तमे कोन खाली झरकाटा मुंडटा कुंडेल हबो कदली गछ पाखरे मु जदि एक बसि हेडी नडिया गछला छिकि दिने छिकि ना मु तम झरका सामने रे एकड़ा बसि कोन मु चाहूनी मो ससुर देखु मे एक बसला बेलकु कि मो सेटा त केबे भाबुनी ना ना से एमती एक एमती बहुत घर भी अच्छे एक बस सामने जदि तुम मत पचार टोटाल नियम होना जदि मत पचार कि मत बो थिला बेले पचार ना बो हाथ में भी कही था कि बोह को जा कहबू आ बो बो भी बाहर एक जी ना गाधा घर पड़े मोर गाधा घर एक जाऊनी एति मत भी कही पारि बों हाथ में जदि भी बों हाथ तुम निजे भी कहले भी एकुटिया बेले किसी खराब ना मत से पचार तुम जो मो पिठी आड़े हाथ माइल एएमएस मो न्यूज छाती आड़ू हाथ ओडिया। माइल मो पिठी आउंस आउंसी गल मो पिचा को आउंसा आउंसी गल मो जंघरे हाथ रखी गल ये चढ़ी चढ़ी कथा मत केते थर पचार आ मत पुणी मु कहूँ तुमको मु बारंबार कहूँ ना बापा मुझे एक बसती तुम कहते ना तो से आंठेइलु से आंठेइलु मु आंठौली से कौन मुझे एक जाइली ना आंठेइली तुम कह मु पुणी ठिया देखी आउ थे एमती चढ़ी पिंधि पिंधिका टेकी टेका चढ़ी टेकी टेका एएमएस देखी न्यूज ओडिया। माने केते तलू तुम खसी जाइछ देख टिके माने कथा भी तो तुम एत तल खसी गल कि माने दिन मान तुमको कथा कह दूर कथा तुम मुह को भी मजा अनेनी आज आसिले केवल से मु खाली तुम बोली खास खाली आसिली तते 4-5 के बोली तते मो से देख ता बोली कौन तमे माने मो ऊपर रागिबा उद्देश्य कौन मो ऊपर कौन में तमे जो कहते मु तते खाली रागी एएमएस के कहली न्यूज मो ऊपर रागिबा ओडिया। उद्देश्य कौन कोथि मो ऊपर रागिलो रागेट बार कर देस ना मुझे बुढ़ी एरा 12 3-4 के देखली तमे तो खाली मते रागी लक्ष टका दे घर करछि तो पई हाँ सेटा तो मते कहिछ काली किंतु जो कथा तुम मते कहथलो रागी कोन थलो तुम तो हसी हसी का मते कहथलो आउ मते हसी हसी का पचारथलो आ बुढ़ी तते बहुत खरा लागिछ न त मनटा जे हेत बहुत दुख अछि ना एंड कहि कहि जो आउंसलो मते एएमएस न्यूज ओडिया। କହିସାରିଲା ପରେ ମାନେ ବୁଢ଼ୀ ତୁ ରାଗିଲୁ କି ତୁ ମୋ ଉପରେ ରାଗିଲୁ କି ଏଇ କଥା ପଚାରନି ଏରା କଣ କହିବ ନା ସେଇଟା ପଚାରलो ମତେ ମାନେ ତମେ କହୁଛ କି ତମେ ଯୋଉଟା ପଚାରୁଛ ସବୁ ଠିକ ପଚାରୁଛ ତ ଏ ଯୋଉ ଚଢି ଜଙ୍ଘ ଜାଗେ ଥିଲା ଅଣ୍ଟା ଜାଗେ ଥିଲା ଲୁଗା ଅଣ୍ଟା ଜାଗେ ଟେକିଥିଲୁ ଆଣ୍ଠେଇଥିଲୁ ବୁଢ଼ୀ ଏ ଯୋଉ ବାହାରକୁ ବସିଥିଲୁ ଦି ଜଣ ଦେଖିଲି ଚଢିଟା ଉଠେଇଲୁ ନାଇଁ ମତେ ଯୋଉ କାଲି ଯୋଉ ରୋଷେଇ ଘର ସାମ୍ନା ଠିଆ ହେଲା ଯୋଉ ମତେ ଜଙ୍ଘର ହାତ ମାନ କଲେ ଏଇ ଜାଗେ ତ ଚଟା ଏଇ ଜାଗେ ଥିଲା ଏଇ ଜଙ୍ଘ ଜାଗେ ଚଟା ଟେକି ନଥିଲେ ଏଇ ଜଙ୍ଘ ଜାଗେ ଟେକି ନଥିଲେ ଦିଥର ପଚାରିଲ ତାପରେ ପୁଣି କହିଲ एएमएस न्यूज ओडिया। ପୁରା ଉଠେଇକି ବସିଥିବ ଝିଅ ପିଲା ହଁ କହିଲ ହଁ ହଁ ତମେ କହିଲ ଆଣ୍ଠେଇକି ବସିଥିଲି କି ନାଇଁ ପଚାରୁଛ କି ନାଇଁ ଆଣ୍ଠେଇଥିଲୁ କଣ ପାଇଁ ବୋଲି ଆଣ୍ଠେଇଲା ସାମନେ ବସିଥିବ ଲୁଗାପଟା ସବୁ ଖୋଲିଦେଇଛି ଏରା ଗୋଟେ ଖରାପ ଲାଗୁଛି ଆମର ଗାଧୁଆର ଲକ୍ଷ ଟଙ୍କା ଖର୍ଚ୍ଚ କରିଛି ଆଉ ଲୁଗାଟା ଅଣ୍ଟା ଜାଗେ ଟେକିଥିଲୁ ଦିଥର ପଚାରୁଛ କି ନାଇଁ ସେଟା ଟେକିଲି ବୋଲି କହିଲି ତତେ ଆଉ ଚଢି କଥାଟା ବି କହିଛ ଚଢି କଥାଟା କହିଲେ ଚଢି ବୁଢୀ एएमएस ଚଢିଟା न्यूज ଜଙ୍ଘ ପାଖରେ ନଥିଲା ओडिया। ନା ତ ଜଙ୍ଘ ପାଖରେ ଚଟା ଦେଇନଥିଲା ନା ଆଗରୁ ଦି ଛକ ଦେଖିଲି ସେଇ ଆଉ ଏକଡା ବସିଲେ ଚଟା ଜଙ୍ଘରେ ରହିବନି ଆଉ କୋଉଠି ରହିବ ମୁଣ୍ଡରେ ରହିବ କି ରହିବ ତ ସେ କଥା ନୁହେଁ ଟାଣି ଆଣିଲେ ସେଟା ଦେଖିଲି ନଡ଼ିଆ ଛାଡେ ପଳେଇଲି ମାନେ ତମେ ଯାହା ବି ତମେ ଯେକୌଣସି ଜିନିଷଟା ବି ଦେଖ ତମର ଏଇଟା କଣ ଖୋଲା ଖୋଲା ବୋହୁଟାକୁ ପଚାରିବା ତମର ନିୟମ ଥିଲା
ବୋଉ ତାମାନେ ତମେ ସେତିକି ଟାଇମ ମତେ ଠିଆ ହେଇକି ଦେଖିଥିବ ବୋଲି ପଚାରିଲ। AMS News ଯଦି ଗୋଟେ ଶଶୁର ଓଡ଼ିଆ ବୋଉ ମୁହଁକୁ ମୁହଁ ପଡୁଛି ଏଠି ସାଙ୍ଗେ ସାଙ୍ଗେ କେମିତି ଆସିବ ବୋଲି ବାଟ ପାଉନି କି ବୋଉ ଦେଖିଦେଲେ ବୋଉ ଆସିବ ବୋଲି ବାଟ ପାଉନି କି? ଯାଇଛି ନା ଆଉ ନାଇଁ? ତମେ ଯଦି ସାଙ୍ଗେ ସାଙ୍ଗେ ଆସିଛ ତାହେଲେ ତମେ ଏତେ ଜିନିଷ ସବୁ ଲକ୍ଷ୍ୟ କରନା କହିଲ କେମିତି ମତେ? ମୋ ଚଢି କୋଉଠି ଥିଲା, ମୋ ଲୁଗା କୋଉଠି ଥିଲା, ମୁଁ କଣ କୋଉ ପର୍ଯ୍ୟନ୍ତ ଟେକିଥିଲି, ଏରା ତମେ ତାହେଲେ ପଚାରିଲ ପାଇଲ କେମିତି ଏତେ କିଛି ସବୁ ଜାଣିଲ କିନ୍ତୁ ତମେ ସେତିକି ଟାଇମ ଦେଖିଛ ବୋଲି ମତେ ପଚାରିଲ ନା ଆଉ। ଯଦି ତମେ ସଡନ ପଳେଇ ଆସିଥାନ୍ତ ମତେ ଏତିକି କଥା ପଚାରି ପାରିଥାନ୍ତ କି? ମୁଁ ସଡନ ପଳେଇ ଆସିନି କି? ନା କେବେ ମିଛ କହିବିନି ହେଲା। ମୁଁ ଯଦି ମିଛ କହିବି ମୋ ପାଟି ମୁଣ୍ଡ ପୋକ ପଡିଯିବ, ମୋ ପାଟି ମୁଣ୍ଡ ଫିଟିବନି। ପଚାରିନି ତତେ। ନା ରାଗିଲ କି ନାଇଁ ପଚାରିନ। ତାପରେ ମୋ ପିଠିକି ଆଉଁସି କହିଲ କି ଆଉ ଆଜି ମୋ ଛୁଆଟାକୁ କେତେ ଦୁଃଖ ଲାଗିଥିବ, AMS ଆଉ News ମତେ ବି ଆଜି ଖରାପ ଲାଗୁଛି, ଓଡ଼ିଆ ତତେ ବି ବହୁତ ଖରାପ ଲାଗୁଥିବ, ଏମିତି କହି ମୋ ପିଠିକି ଆଉଁସିଲ। ତାପରେ ମୋ ଏମିତି ମୋ କାନ୍ଧ ଆଗକୁ ଛାତି ଉପରକୁ ହାତଟା ନେଇଛ, ତାପରେ ମୁଁ ଏମିତି ସାଇଡ ହେଇପଡିଲି। ତାପରେ ଏଠୁ ଉଠେଇକି ଗଲି ରୋଷେଇ ଘରକୁ। ତାପରେ ରୋଷେଇ ଘରକୁ ଗଲା ବେଳକୁ ମୋ ପଛେ ପଛେ ଗଲ। ଆଉ ତାପରେ ସେଇଠି ମତେ ରୋଷେଇ ଘରେ ପଚାରିଲ, ମୁଁ ଏମିତି ରୋଷେଇ ଘରକୁ ପଛ କରିନା ତମକୁ ଡାଳିମ୍ବ ଦେଲା ବେଳକୁ ସେଠୁ ଏମିତି ମୋ ପିଠି ଆଡକୁ ଏମିତି ହାତଟା ଆଉଁସି ନେଲ ମୋ ପିଠି ଆଡକୁ। ସେଠୁ କହିଲା ଆଉ ଏଇ ଜାଗା ତୋର ଅଣ୍ଟାଟା AMS ଏଇ ଅଣ୍ଟା News ଯାକେ ଲୁଗାଟା ଟେକିଥିଲୁ ଓଡ଼ିଆ ନା, ଆଉ ସେଇଟା ଆଣ୍ଠେଇଥିଲୁ କଣ କରୁଥିଲୁ? ମୁଁ କହିଲି ନା ବାପା ମୁଁ ଏକ ବସିଥିଲି, ମୁଁ ଆଣ୍ଠେଇବି କଣ ପାଇଁ, ମୁଁ ଏକ ବସିଥିଲି ଘିମିରି ମାରୁଥିଲି, ଆଣ୍ଠେଇବି କଣ ପାଇଁ? ତମେ ତଥାପି କହୁଛ ମୁଁ କହୁଛି ମୁଁ ଏକ ବସିବି, ତମେ କହୁଛ ନା ତୁ ଆଣ୍ଠେଇଥିଲୁ। ମୁଁ ଏଠିକି ଏକ ବସିବା ପାଇଁ ଯାଇଥିଲି ନା ଆଣ୍ଠେଇବା ପାଇଁ ଯାଇଥିଲି? ଆଣ୍ଠିକି ମାନେ ତମେ କଣ ଭାବୁଛ ମୁଁ ଆଣ୍ଠେଇଥିଲି ମାନେ ଏଠି କଣ କରୁଥିଲି? ତୋ କଥା କହିନି। AMS News ଓଡ଼ିଆ ଦେଇକି ବସୁଛୁ। ଆଉ ଲୁଗାଟା ଖୋଲିକି ଏକ ବସନ୍ତି ନା କେମିତି? ଏପଟେ ତାହେଲେ କେମିତି ଗୋଟେ ମଣିଷ ବସିବ? ମୁଁ କଣ ପୁଅ ପିଲା ହେଇଛି କି? ଡ୍ରେସ ପିନ୍ଧିଛି ହଁ ଚେନ୍ ଖୋଲି ଦେଇକି ଏକଡା ବସିବି? ମାନେ ମୁଁ ଗୋଟେ ଲୁଗାଟା ପିନ୍ଧିଛି ଚଢି ପିନ୍ଧିଛି, ମୁଁ ସେଇଟା ସିନା ଖୋଲିଲେ ଏକଡା ବସିବି ନା ଆଉ ତା ଉପରେ ଏକ କରିବି? ମାନେ ତମେ ସବୁ ଅଦ୍ଭୁତ ଟାଇପ ର କଥା ଗୁଡାକ ମତେ କହୁଛ। ଅଦ୍ଭୁତ ନାହିଁ, ତୁ ବୁଢୀ ଖରାପ ଭାବୁଛୁ ନା। ଏଇରେ ମତେ କିନ୍ତୁ ଦେଖିଲା ମତେ ନିହାତି ଖରାପ ଲାଗିଲା। ତମେ 4-5 ଥର ଯୋଉ କହୁଛ, ମୁଁ ତମ ସହିତ କେବେ ବି ଭେଟ ହେଇନି, ଏଇଟା ତମ ସହିତ ମୁଁ ଫାର୍ଷ୍ଟ ଟାଇମ କାଲି ଭେଟ ହେଲି। ତମେ ମତେ କେତେବେଳେ ଦେଖିଥିବ ମୁଁ ଜାଣିନି, କିନ୍ତୁ ମୁଁ ତମକୁ ଥରେ ଦେଖିଲି। ଶୁଣୁ ଉଠିକି